ሰኔት ንሕሬ፣ መፋሀመት ወዕሬ። ረቢ ለሀበዩ ወአማነት አክሰበዩ። ማውዝ ዲበ ዲነ፣ ለውትሃገሉኒ ሰምሰረት ሐይሲ። በዐላ ቀልብ ባሪ ለበረ አታሊ። ስያሐት ሐዋላት ከሽከሽ ዲበ ማላት። እብ ዐገል ልታሌ እክረት ወሕዋት። ህዳይ ወስማያት ዔማት ለውቀት ወሐያት። ጋዊ ወመጣዕም መጥረሕ ርዝቅ ዳይም። አስሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ውጅብ ወአጥዐሚቶ ድጉም ወሐኳኪቶ። መሳክር ክሪ፣ መሳክር ክሪ፣ መሳክር ክሪ፣ መሳክር ክሪ፣ መሳክር ክሪ፣ መሳክር ክሪ፣ መሳክር ክሪ። እም ስተል፣ አነ እት ታክቲክ ወተክጢጥ ናይ ተጃረት ለዐል ረቢየ ለቤት። ምን ለዐል ኩሉ አነ። ያ ለጢፍ። አነ ከሊ ባልክ ርኤኪ፣ ወለ እንዴ ሰክብ እብ ሽቁልዬ ሐስብ ወሽቁልዬ ሸቄ። እለ መሰል ናይ ትግሬነ ምሽ ህሌት፣ መዕናሃ፣ ሳክብ ወማይት ሐቴ ቱ ወለትብል። አይወ። አነ አተፍቅ ዲባ። አነ ምን ብላ መለኪ። ሳክብ ወፋዘ ሐቴ ቱ። እግልሚ አነ ፋዘ እንዴ ህሌኮ ሸቄ ወሳክብ እንዴ ህሌኮ ሸቄ። አላ እብ ስተል። እንቱም እብ ሽቁልኩም ዕዉታም ከም እንቱም እሙር ቱ። አምበል ለሐቴ ሓጀት። ሚ ተ ሐቴ ሓጀት? አነ ሐቴ ሓጀት አለብዬ ወክልኤ ሓጀት። ዮም ከማን ሐቆ ሐዜኪ ርኤኪ፣ መጦር ሸባባት እጃገር ህሌኮ። እሎም ኩሎም ጀለ አፍካር ምን ነስኦ እሎም? አነ ህይቦም ህሌኮ አነ። ያ ለጢፍ። አነ ሊበለ መነ። እት ዘመንኩም ምን ገብእ ሰኒ ህሌኩም። ምስል እሊ ዘመን ላኪን እግል ትጃገሮ ኢትቀድሮን ወ እብ ስተል። አነ እብለኪ ኢተሌኮ። ወለ ዲብ እሊ ዘመን እሊ አፍካር ምን ልትበገስ ሀለ። ከረ ገርበል ወደሱ ወአከት ወተንዲኑ ወዕመር ክዕት፣ እብ ጎማቼ ወፍክረቼ ለአካን ባጽሓም ሀለው። አነ ምን ኢገምዮም እተ ምድሮም ወለው፣ ሐቴ ምን ኢገምዮም። ጀለ ጀላልከ ረቢ። እለ አስማይ ለእሉ ሰምዐ ዐልኩም፣ አስማይ አዳም ቱ ወአስማይ ብዳዐት። ተዐጀብኪ? ዐቢ ተዐጀብ። ለተዐጅብ አማንኪ። ሰሩ አስማዮም ቱ። ሀየ። ወሰሩ አልቃቦም ቱ። አስክ ለአልቃቦም ስተል። አነ ፍጉሩ ዲቦም አነ። አነ በዲር መን ከምሰልዬ እብል ዐልኮ። ክነ ከም ዮም እንዴ ይትከማጀን። አነ ረአሰ ወጅዐነ ሀላ። ወጅዐኪ? ሽወየ እግል ዓርፍ ተ፣ በስ እንቱም ሻይኩም ስቶ። ዓርፍ፣ ዓርፍ። ሱብሓን አላህ። እስኪ ወጅዐኪ አበልከ መሐመድ። እስታድ ሃሽም፣ ዶክቶር ሃሹ፣ ፕሮፌሰር ሃሽም። አነ ምክርከ ሐዚ ህሌኮ ረቢ ለሀበከ። አርሀ፣ ሚ ቱ እንተ ኩሉ ርትባት ወለ ሸሃዳት ዮም ዲብ ዮም ጀማዕካሁ፣ እንሻለ ኼር። ፕሮፌሰር ሃሽም፣ አነ ዲብ ምሽክለት ክሩይ ህሌኮ፣ ምከረኒ ያ አኺ። ስምዐኒ፣ እግል እምክረከ ገአኮ ምንጌ አወል ለርትበት እለ ሰኒ በል። ጠይብ አንክሸኒ። ተማም፣ ንከሽ። ፕሮ። ያለ ዋስል። ፕሮፌሰር ሃሽም። ላ፣ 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 ሽውየት ተሐት፣ ተሐት ምና ዐፍሰ እንዴ ትፈግር። ፕሮፌሰር ሃሽም። ላ፣ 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 ላ። ፕሮፌሰር ሃሽም። አርሃ፣ ተሐት፣ ተሐት፣ ተሐት። ሃሽም። ለዐል ወተሐት ዲብ ትብል ዲብ መክወት ቀይርከኒ ጸባሕ ወትደረር ወትገረር አነ ረተ እግለ ይህሌት ምከረኒ። አበደን። እለ እንዴ አምጻከ ምክር አለቡኒ። ወአነ ለክብድት ከአፎ ዲብ አፍዌ መጠ ስብሓን አለ። ምነ ቀላይል፣ እስታድ፣ ዶክቶር፣ በሽ መሀንድስ። ያረ፣ እብ አማን እንተ ኩሉ ይረትዕ እግልከኒ። እሊ መሬከ ደም ጀለጥከ፣ ወዘሚተ ምክር ለትሐዘ ሌከ። አነ ወለአማንካቱ ኩሉ ረትዕ እግልዬ ጀህላነ። ላመ እሲት ረትዕ እግልዬ አቤት። ለአዋልድ እግል ልፍተያከ ወልበን እግል ትስለብ ምግል ቲዴ ብከ ዐባይ ወንኢሽ። ተማም። እዘ አነ ሕርያን እግል ሀበካቱ። ሀ፣ ልባስከ እግል ተንድፍ ብከ። ለ፣ ህያባት እግል ተሀበን ብከ። ሐ፣ ግሩሽከ ትቀደመን እግል ተሕሰብ ወእግል ትራእየን ብከ። ሰ፣ በረፍ ትበል እግለን ብከ። ማ እምበል ሳ ኩሉ በሊስ ቱ ሕሬ። አይወ፣ እሊ ላቱ ለባዝሐ ቀሊል ቱ አናመ እወድየ ዐልኮ። ለበሊስ ማቱ፣ እምበል ሳ ኩሉ በሊስ ቱ። አበደን፣ ብልዐክስ ለበሊስ ሳቱ። ያክ አዋልድ ልፍተያከ ወትሳልበን ሐቆ ሐዜከ እበ ትወድዩ ኢትወድዩ ተማም ደፍነን አምር ሌከ እለ ጽበጠ። ወዴካ ምን ገብእ ርኤካ ክምሰለ ከኔን ፍገሪት ናያ ሐጪር ወቅት ትረዩት። ኢላቱ፣ አይዋ፣ ከአቡየ ክሜ ላኪን እግልሚ በረፋይ ልቡሉ ወለሐምዋ ዐለው። በስ፣ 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 አቡከ ክሜ እግልሚ ትመስለከ? በዲር ሻብ እንዴ ቱ ዲየ ንእሹ ሰበት ኢወደዩ፣ እዜ ወቅቱ ትወድዩ ሰበት ሀለ እበ ለሐምዋ ዐለው። በስ እለ ቀላል ተ፣ ምን ዮም እግል እንብታቱ። ከበስ ረቢ ልስዴክ፣ ረቢ ልስዴክ። ወራሳ ዲና፣ ራሳ ዲና፣ ገጸ ፋኑስ ለሐዬ ለምበዲና። ማለ ኢለ አቡየ ክሜ ስብሓን አላህ፣ ግድ ትንፈር ምን ተሐዜ ለመስለኒ። ኢለ አያም ለከላስ ሕማም ምን አነ ጸብጠዩ። ሕማም ለይከ፣ አነ ክን ወዴኩ። አነ ክም ሰይ ለቡ። አነ፣ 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 አነ። ከላስ አለ ልብል ገብአ። ስብሓን አላህ። አዘ ላቱ አማንካቱ። ወሐረ ኩለ ለህግያሁ ጨወት ሰነት። ዕብቱ መስለና። መ ዕብ ገብአ ለሰብ ከለመ። አዳም እክል ዐባተ ማነ ሌከ፣ አፍካሩ ልትጠወር ወበሽል ገይስ። አቡየ ክሜ ላኪን በስ ናዩ ምን አክየ ለመጸተ በስ። ያክ እሎም ከም ከረ አቡየ ክሜ ርኤካ፣ ለደዋሆም ሕነ ነአምሩ። እት ቀደምነ ሐተ ከሊመት ኢለፈግሮ። መለ መውድ ዲቦም እንደ ደዋሆም ከፎ ትነስአና፣ ሕናም ሀለ ምስል ከም ገብእ፣ ምን እብላነ ንትነፋዕ በሀበናቱ። ያክ ርኤካ፣ ዶል ለአነ ልብሎ፣ እንታመ ምኖም ወለዐል ርኤካ፣ እብ ገብእ ወኢገብእ ደፍኖም ይሌካ፣ ጠዋል እንሰሓብ ስትራተጂ ወዱ። እላተ ለደዋሆም። ተማም፣ ተማም። ላኪን ምን ያደዋ በስ ዳውዮም ለከ ትብል፣ ኖስከ ኢትልመዱ ሐሬ። ላ፣ ኢለምዱ፣ ኢለምዱ። እላተ በስ ለደዋ ማምረ። በው፣ ስሙ ሰመ ወረእሱ ረኡ ለእናስ መጸት ርኢ ሌከ ምን ዘከሩ ጠበሽ ወደላ። ከበስ ምን ዳሌ፣ ዳሌ። አነ ዳሌ ናስ ኮረኝ ማለ። አብሽር። ደዋከ ዳሌ። ግሉት ፈኑ አይ፣ ብልካቱ። ተማም፣ ተማም። ሰላም ዐለይኩም። ወዐለይኩም ሰላም ወረሕመቱላሂ ወበረካቱ። ሰላም ዐለይኩም። መርሐባ። ሰላመት እንቱም። መርሐባ። አልሐምዱሊላህ። ማሻአላህ። ፈሌኩም። አልሐምዱሊላህ። ሰላም ዐለይኩም። ማሻአላህ። ዐጃይብ ቱ። አነ እትለ አካን ክም ህሌኩም እብ ጼነ አመርኮ። ተጃሪብ ሰኒ ቱ። አነ ተጅሪበት ብዬ። በዲርመ ንኡሽ እንዴ ህሌኮ፣ ያ ጀማዐት አልኼር። አዳም ሰንዐት በዴት ምኑ ምን ገብእ ግዴ ልትላከ ዐለ። ልትላከውኑ ሕዛየ ልብሉኒ። አነ ሐዜክወ ምን ገብእ ላዝም እረክባ ወሰልሞም ተዐልኩ። ዘመን በዲር ግሩም ዐለ። አላ ቤክ ሜል። ወዘመን ዮም ይምጋ ባላ። ዘመን ዘገድም እንቱም ተሙሪ፣ እንቱም መስሉናቱ። አነ በዲር፣ እብ ልባሼ፣ እብ ጀላሌ፣ ወበጥራቼ፣ ክሜል ወድ ዕሜር ሐልፍ ሀላ፣ ክሜል ወድ ዕሜር ሐልፋ፣ አተብል ዐልኮ። ክነ ከም ናይ ዮም እንዴ ገብእ፣ ያ ሰላም። ያ ጀማዐት አልኼር፣ ወላሂ ዐጃይብ ቱ። ላኪን ረሳዕኮመ ምንኩም። አነ ያሪ መትብእሳይመ ዐልኮ፣ መትብእሳይ ዐልኮ፣ መትብእሳይ። አቡየ ክሜል ስማዕ፣ ስማዕ። በአስ ከም ቤልኩም ቱ አቡየ ክሜል። በዲር አወል ምን ሱዳን አስመረ ከም መጽኮ ቱ። እሊ ሻርዕ ከም ምሻቶ ሬካው። ኦሮ ነፈር ትበአሰ ምስል። ሱብሓን አላህ። ወእሊ ነፈር እሊ ከም ትበአሰ ምስል ሬካ። ቡንየት እበ ሬካ። እተ ጃሪዩ ከም ዘመጥኩ ለጃሪዩ እንደ ነፍረ እበ ዐረዱ ፈግረ። ሱብሓን አላህ። አይዋ። ወሐተ ምነ ጃሪዩ እንደ ተዐውል ሬካ፣ ሕፍንት እንተ እንደ ተዐውል፣ እንደ ተዐውል፣ እንደ ተዐውል። ዲብ አምባሳደር ሆቴል ሬካው፣ ግለ ግዛዝ ናዮም ሬካ ኩሉ ፈረትቅ ወዴቱ ምነ። ላ ኢላሃ ኢለላህ ሙሐመድ ረሱሉላህ ሰለላሁ ዐለይሂ ወሰለም። እንቱም ለለይኩም እንቱም። ላ ኢላሃ ኢለላህ። ኧረ በቅለ ዲብነ እስከ ሌካ። ኧረ በቅለ ዲብነ። እንተ በጋ ፋረ ዐልከ። አንጃብ ታትናፍሩ ምን ግረ ተፈግር ወገሌ ናይነ ግና ሰላካ በጋ። አነ በዲር ሬካ፣ አትል መዳይን ቀርበና ዐለ አለቡ። ኩሉ ፈርሀና ዐለ። ክቱር ወሱቅ ዐልኮ ሬካ፣ እሊ ቡንያት ወካሻንኩለ እንደ ዘምኮ ምኑ፣ ቴሳት በባስ ዐልኮ። ወላ ነፈር ቴሳት ዘባጥኮ ምን ገብአና፣ ሎ ሀዲ በለት ማዳድ ዐለ። ኢቀንጽኒ ኩሉ ረእሱ። ኢቀንጽኒ። ወሐደ እግል ተአምር ሬካ፣ አነ ምን አቡዬ ቀራብ ዋርስ ያናን። ላኪን፣ ምስላ ምን አቡሆም አላፍ ለወርሰው፣ ምስሎም እጃገር ዐልኮ። አዜ መጃገር እሊ ካተ ጋር እሊ አቡዬ ክሜል፣ እግል ስማዕ፣ እግል ስማዕ፣ አቡዬ ክሜል። አቡዬ ከም ቤልካቱ፣ ከመ ተአምሮ፣ አነ ምን አቡዬ ሐጠር ወረስኮ ኢኮ። በዲር ቱ አቡዬ ቤለው ከምን ከደን መዲነት እንደ ኢላቴቱ። አይዋ። እት ንዋይ፣ እት ቅብ ምስል ኦሮ ነፈር ትበአሰ ቤለው። ሱብሓነላህ። ወለምስሉ ለልትበአስ ለዐለ ነፈር እንደ አትሃመላ እቦ መወረት እግል ልዝበጦ ከም ሐዛ፣ አቡዬ ከመ ተአምሮ ቀሊል ኢኮኒ። አይዋ። ወሐሬ ለመወረት ከም ሰርፈየ ምኑ፣ ለስባረ ሞረ ምነ አካነ መዋዕሎም ርኤከ፣ እንደ ተዐውል፣ እንደ ተዐውል፣ እንደ ተዐውል ርኤከ፣ እተ ነይዋ ትትከሬት። አይዋ። ወለስባረ ሞረ ርኤከ፣ ኦሮ ብዕራይ አንፈረት ምኖም። አይዋ። ወለሰበ ንዋይ ዲቡ ለዐለው ርኤከ፣ ለሞረ ከም ፈረጎ እሊ መዋዲት አቡዬ ከምሰልቱ በስ አመረው። አመረው። አይዋ። ላ ሐውለ ወላ ቁወተ። ላ ሐውለ ወላ ቁወተ። ስምዐኒ መለይ። ህተ ለሞረት ተ፣ መሳሩክ ናይ ኢራን ቱ። ያኸ እንተ ቲ ምን ደቤልከ ስማዕ ምትገብእ ሌከ። እሊ ሱቅ እሊ ኩሉ እት ሐንተ ቅያደቼ ቱ ምትገብእ ሌከ እንተ። ሐንተ ቅያደትከ? አይዋ። እብ ከፋ ሐንተ ቅያደትከ ገብአ? አስአለነ። ያኽ እብ ኩሉ። አነ አስዓር ከም ወስክ ወከም ነቅስ ወድዩ፣ ወገሌ ሙአሰሳት ከም ጠፍሻ፣ ወገሌን ከም ልትዐመረ ወድዩ። ምን ትብል ሌከ? የውሌድ፣ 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 መሌታይ ከአቤ። እስክ እያ ተሃፍት ሌከ። እንተ ምን አምበል ለክበጣት ወሕሰይ ምን ተአምር? አነ ላኪን ርኤከ? አነ ቅድረት ቅራአት አስዋግ ወአስዓር አምር። ቱም በል እንተ ኢትትሃጌን። ቱም በና ምን ቀድር ሀዝን ዐረካ። እሊ አይና ሽቁልናቱ። አው ዐድ ሽቁልናት እተ ብለካ ሌኩ። አው ዐድ ሽቁልናት እተ። ያኽ አቡዬ ክሜል ምትገብእ ሌከ። ያኽ አነ ረቀም ናይ 40,000 ታጅር ብዬ። እለ ብዳዓትኩም ሬከ እብ ሐተ ርሳለት ዲብ እዴኩም ከም መይድ ግሊዳያቱ። ሬሳይ፣ አነ ገይስ እሌኩ ኸላስ። ኢፋቅ ገለሰ ሻይስተ። ሰመይ ለካል ካሉ መላይካ፣ አ? ኢለበልስ ወኢለከልስ። አምበል ልትሃገ ሰሚዕ ለአን አዘኑ ጻማ። ላኪን እግል ተአምር፣ አ? ምክር ወፍክር ወጎማት ምስልነ ህሌ፣ አ? ሬሳይ፣ አነ ገዝቶ ካልም ላይ ነዳ። ያኽ አነ ሬካ ለብዳዓት ምን ኬን እብ ከም ከም ትበገስ ወእንሰር እብ ከም ከም በጽሕ ቀደም ኩሉ አዳም አምር። ምን ትብል ሌከ? መለይ፣ እንተ? ከጅ ሌከ፣ አና በዲር ጌሳ። እሊ አነ ዓርፍ ገብግልከ። እናስ ሬካው ከም ተማም ደፈንኩ ብልከ። ወሴምዓይ ከም ሐግለ እሉ ሬካቱ ጌሳ። እንታመ ሐታ ምዕል ግላጭ ፍርብ ብካቱ። አው ከምሰል ናይ ቅረፉ። አው ህዬ ግሌት ላከ፣ ላኪን በስ እጃር ይትረሳዕ ሪሻይ። እጃር ይትረሳዕ። ላ ሐውለ። ናስ በስ ደንገጸ። ክሊኩም ምን ዒድ ሐይ ሰው። መረት ሐቴ ነጃት እት አትበረ ምስር እት ህሌኮ፣ እሲት ታጅረት ረክበተኒ። ወእግል ትህዴኒቱ፣ ወእሊ ማልዬ ዐሊ ኬፍ ከደዩ ቴለተኒ። እተ ወቅት ለህይ መንደላይ ስዩስ ሰበት ዐልኮ፣ ብዝሓት ልተምነያኒ ዐለ። ክእነ ሃ፣ እበ ብዝሔ። ስምዐኒ አርሃ፣ እንተ በስ አቤከ እግለ ሌጠ ኢትግበእ። ሸክ ብክተ አቤኮ እግለ፣ አነ ምስር ምን ነቅረተ ፋግረ። ምስር ጋይስ እንተ አርሃ፣ አነ ኖሱ ምን ሱዳን ፋግር እንተ እብል ይዐልኮን ክሉ ረአሱ። እለ ምስር ለተአተንሴና፣ ሑኪ ምስር፣ ሱዳን፣ ሶርያ ወኬንያ ወመቃትሸ ወሶማል ባጽሕ። ምስል ወቅት ልትሓበር ዲብከ ለመስለኒ። አርሃ፣ አዘ ምን ትብለኒ ዐልከ? በዲር እት ምስር አጥበረ ቴልከኒ፣ ወአዘ ህዬኒ ሶማል ወመቃዲሾ ከም ክልኤ ደውለት ወዴካህን፣ እግል ደውለት ወዓሲመተ። ምን ጀሀት እሊ? አና ግርዝ ወድ ማለ አና፣ ሪም ወቅት ኢኮን፣ አሕተ ተፍቆ ነጁ። ደሐን ምሽክለት አለቡ አርሃዊ፣ ላኪን ብዙሕ ሳድፈከ ዐለ መሰለኒ ዳግም ግሌ። ኖሱ እሊ ክሉ አውቃት ምስል እንደ ዐልነ እብለከ ሌኮ። ክምእና ዮም ህጅከ ዐጂቤ ኢኮን ክሉ ረአሱ። ከለ ህጅኪ ነጁ ዐጅበተኪ? ሰኒ ዐጅበተኒ። ወላሂ ለቅሮረስ ርሃሹ ሂጋሁ ምድር ኢትከሬኒ። አርሃ ምን ትብል ሌከ? ሃሽም ምስል ህጅክ ነባይ መጽአ። ሃሽም እለ ዐሌ ወአትፋቀዴነ እቤ እዳግም ምስሉ ሰበት ዐልኩ። ቀደም ስሜቱ ለቴልከ ሄኒ ሚ ተቅሮሬሰር? እት ምስር እት ህሌኮ፣ እናስ ዎሮ እት ድራሰት ለዐል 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 እክል እምባሴረ ለባጽሕ፣ እት ጃሚዐት እት ለአደርስ እግሉ ሰምዋ ሰማዕኮምከ እግል ሃሽም ሰሜክዋ። አሃ፣ ከእንተ ባጋ ፕሮፌሰር እግል ትበል ተሐዘ ሌከ፣ ሰሕ? መዓለ ቀደድ፣ መዓለ ልትቀደድ። አነ እት ሶዳን ባካት ከሰለ ኦርባ ለልትበህል ጋድሞታት ዲቡ ጃርዲን ዐለ እግልዬ፣ ወእንታጅ ሰኒ አንተጅኮ ምኑ። ኦርባ ላኪን ደብር ትመስለኒ። ምንዬ ወለዐል ላኪን እንተ ተአምሩ። ምኑ ወአትሐ ሸንከት ቅብለት ጋድሞታት ፋዬሕ ሀለ እግሉ። ዲበ ሐርስ ዐልኮ። ዲቡ ቱ። ተማም። ወላሂ ርኤከ ያ አርሃ፣ ኖሱ ለህጅከ ባጥዓም። ላኪን ሚ እግል ልግበእ፣ ሰዓት ሽቅልዬ ተመት እሌ። አዜ እግል ልጊስ ምንካቱ። ሐር ላኪን ምን ሽቁል ከም ፈደስኮ እንዴ አተሰልኮ ዲብከ፣ ሻግል አስቴካቱ። ወለህጅከ ለጥዑም ህዬ እግል ንዋስሉ ቱ። ባይ። ሰናይ ጌሰት። ህግያዬ ካልሰት ዐለት። ዮም ተዐወትኮ ዲበ ነጁ፣ ሃህ! አተበልክዋ። አዜ ሱግ እንዴ ጊስኮ፣ ለአዋልድ ለጀበነት እሰተ ምስለን እግል አትሃጅከን ቱ፣ ክእነ እግል ኢበለን ቱ። ፍገሪት ናይ ሃሽም ዮም ነቲጀተ ረኤት በረፍ እግል ኢበል ቱ። ላኪን እተ አሳሚ እግል እደገግ ብዬ እግል ይአሕተትፍ። ህታመ ሻጥረት ተ፣ ሰኒ ከጢረት ተ። በስ ሻጥር ሌጠ እግል እግበእ ብዬ። አርሃ ወልዬ፣ መለይ ጃርዲን ኮፎ ሀላ፣ ወእንተ ኮፎ ህሌከ? ወሚቱ ለአያም እሊ፣ ያኒ፣ እንሰር እትሊ ሱቅ፣ ያኒ፣ ለዐል ወተሐት ምን ትቤ ምን አቀባበልከ ደሐን በል። ጃርዲን ተማም ሀላ። እሎም ሰብለ ጀራዲን እተ ባካትነ ሀለው። እተ መራዐየተ ጀራዲን ክምሰሌ ለገድም ሰበት አለቦም። እተ አለገት ሓጀት እግለ ዲብ ልሰአሉኒ ደርሰውኒ። ዐጃይብ፣ ዐጃይብ፣ ዐጃይብ። ከበለኒ፣ ያኒ፣ ማሻአላ ወትባረከላ፣ በስ ምኤምራይ ናይ ጀራዲን ጋብእ ህሌከ። ብልምናሰበ ርኤከ አርሃ ወልዬ፣ ሽቁል ሰኒ ቱ። እንተ ያኒ እሊ ዲበ ጃርዲነ ለወዴካሁ ስኒን ተጃርብ ሙምታዝ ሀቤከ። አነ እብ ናይኩም ሚ ዶል አንበትኩ፧ አነ ዲብ ምስር ወዲብ ሱዳን እሸቂ ዐልኩ። እግል ተአምር። አርሃ፣ አርሃ ናይ ምዶል ሱዳን ወመስር ትሉሉ ትብል ህሌከ በልያ። ላ፣ ላ፣ በህለቼ ዲብ ቃነት ምስር ወሱዳን እርኢ ዐልኮ ወለ በህለቼ ታም ሀዳ። አይወ፣ ተትግባእ፣ ተትግባእ፣ ታመ ትግባእ አርሃ ወሊ። አነ ህዬ፣ ያኒ፣ በስ አስተዕረብኮ ኖሱ ምን አምጽአዩ እሉ ምስር ወሱዳን እብል ጸንሐኮ። ሐር ህዬ ርኤካ፣ አወል ለምስር ልቡላ፣ ለምስር ልቡላ ክሉ ርእሱ ያኒ ጋጸ ርኢ እንተ ወግረሀ አርሃ ወሊ። ህተ ኢኮን? ወለ ለሶዳንመ ያኒ ሰማን ሸህር ቶም ለሎም ወዴከ ዲብ ሶዳን። ወቶ የገድም እንሳቱም ዐጣል የእምሩ ልጠዌል ዐልከ ትብለኒ ዐልከ ትዘከሮ ማሚ። አነ ያኒ እንተ ክም ኦሮት ሶዳን ምን ሸርቅ ኢላ ቀርብ ለልአምራ ዲብ አካን ክዳ ወዲብ መሐጠት ክዳ ግቲበል ወሊታት ያኒ ብዙሕ ሽውየ ክብት ትብል፣ ክብት ትብል አነ። አቡየ ሐዳር፣ አማንካቱ፣ ህታመ ትግበእ ዲብ ኢኮን፣ አነ እት ሱዳን አዝረአት ልትለመዳ እምቡት ዐልኮ። እለ ህዬ ተእሙረ ማሚ እንቱ። እንቱመ ተእሙረ ማሚ ዲብ ተሽህደነ ሌከ። ቤሌኒ ወሮት ነፈር ማለ እተ ጃርዲን ክምሰልሁ ልብል ዐለ አብለኩም ህሌኩ። እግል ልግባእ ቀድር፣ ክምሰልሁ እግል ልግባእ ቀድር። እግል ሚ ርኤከ አርሃ፣ ለሐያት ኖሰ ያኒ ተጃርብ ተ፣ ተጃርብ ተ ሐያት አርሃ ወሊ። ከጠይብ ዐመ ሐዳር፣ አነ አፎ እጀርብ ኢትሐድገኒ፣ አፎ ትካረፍከኒ ያል። በክት ሀበኒ ዐመ ሐዳር። አርሃ፣ አርሃ፣ ሚ እግል ትጀርብ ተሐዘ ህሌከ፣ ስብሓንላህ። እንተ በስ ዮመተ እብለ ለርኤከ ህሌኮ፣ ዶልከ ቀሽን ዎሮት ትትዐዴ ህሌከ። በድሐን በስ ሳረትከ ህሌት ዮም ላቱ። አነ ዲብ እሊ ሽቅለ ጃርዲን መጃግራይ ሰበት አለብዬ፣ እትሊ ጃርዲን እግል ልሽቄ ለሰተተ ዲብዬ ልምጸእ። ዲብከ ልምጸእ? እቼ ልምጸእ ብላከ ህሌኮ። ጃለ ጀላልከ ሞላይ። አነ እንተ ያኒ ኩሉ በስ በታተን መጃግራይ አለብዬ ትብል ህሌከ። አኪድ። ስምዐነ አርሃ ወሊ። አወል ለሽቁል ሰኒ ቱ። ሐር እንተ ያኒ እበ ዘበን ለጠዊል ዲብ እሊ ጀራዲን ወዲብ እሊ ጃርዲነ ለወዴካሁ ተጃርብ ብዙሕ ዋደ ህሌከ። ወማሻአላ ወትባረከላ ተጅርበትከ ሰኔት ተ። ላኪን ምንከ ወለዐል ተጃርብ ወእምር ለቦም ብዝሓም ሰበት ህለው ክምሰል እሊታት ገቲበ ለለብካኒ። አነ ሰምዐከኒ አርሃ ወሊ። እሊ አነ እሪመ ጀነበ እብለከ ህሌኩ። እሊ ኩሉ ታት አዜ ሕደጎ ከለማክያቶ ከስተ ወሮከ የም ሽቁሉ እግል ልግበእ። አዮ። ያሬ ለአነ ሰኔትማ ተቤለው ዐድ ወሮ። አነ ምን እብለከ ህሌኮ፣ ዐድ መንቱ ሰኔት ተውኪት ለልብ፣ ምን ትገብእ ህሌከ በልያ። ኮይስ፣ ኮይስ፣ ኮይስ ዐመ ሐዳር። ስተ ለማክያቶ ከየም አብሽር፣ ሽቁሉ አብሽር። እግል ልግበእ። ኮይስ ዐመ ሐዳር፣ ኮይስ። ኼር ልግበእ። ስምዒኒ ሐልቶ። እሊ አጀኒት ለነኣይሽ እትሊ ከዛናት ወእትሊ አሽራም ዲቡ ልታረቅ ገብአ እብለኪ። አዜ እትለን ሰለስ አምዕል ሐልቶ ዲብ ዐድነ ጅኔታይ ንኡሽ ዲበ ከዛን ህቱ ጠርቀ ከሞተ ቤለው ክነ ጀሪዴነ በሊ። ወላሂ ዲብ እሊመ አስመረ አጀኒት ላተ ተርቅ ይሀለ በስ ረቢ ለእገርም እትና በሊ። እሊ ተአምሪ ሐልቶ። መትሀማል ናይ ዋልዴን ለሰብቡ ለሀላቱ። ዋልዴን አጀኒትነ እግል ንራቅብ ህሌት እግልነ። ላመ ጅነ ላተ ሐልቶ ሰምዕ በሲር እንደ ወደ ለሀበናቱ። እሊ መተአያስ ዋልዴን ሌጠ ኢኮን፣ ኩሉ ምጅተማዕ እግል ልውደዩ ለወጅቡቱ። ዐብለ፣ ዐብለ። አይወ፣ ሐሬ ምከሴኒ እግል ኒበል አለብነ ገዳም። እለ በሰል ቤለ እየ ሐልቶ። አጀኒት ዲብ ማይ ጨብረቅ ልብል እንደ ትርእዩ፣ ከፎ ከም ኢረኤካ ወኢሰምዐካ ተሐልፉ። ክኒ ለወዱ አዳም ብዝሓም ህለው። አዘ ዲብ እለ ለሐልፈ እስቡዕ፣ አጀኒት እተ ሽርም እት ልሳረሮ፣ እብ ስተል ክሜሉ ትዳገኖ ዮም ካድሓነዮ። ረቢ ልባርኮ አቡዬ ክሜር፣ ረቢ ልባርኮ። ረቢ ልባርኮ። ስምዒኒ ሐልቶ። አቡዬ ክሜር ሐቆ ሀረስኪ። እብ አቡዬ ክሜር ለእብር ህለ መስለኒ። እሊ አያም እሊ አነ ሌጠ ለበዝሕ ህለ። በው፣ ክሜል መለይ እብር ሌጠ ኢኮን። አነ ላተ ምን በዲር በዝ አመሉት። አነ ለብሂል ላቱ ዔብ ተ ሐልቶ። ኬን ቤሉ። እሉ ኩሉ አሽያእ ሰኒ እንደ ወደብ ለክሌኮ፣ እብለ አነ ለትብል ክልመት እለ አያም እሊ አዳም ብዙሕ ለአብዩ ሀለ። ወምን ኩሉ ለአኬት ህዬ ሳልመ ወለቼ። ፍላን ሰዴኮ ወክእኒ ወዴኮ ልብል ገብአ በስ። ሐልቶ፣ እለ ላቱ ምን ልብላ እት ገበዩ ሀላ። አናማ ዲ አዳም ሰደ ከም ሀዐላ በስ ሳምዐት ዐልኩ። ወምን ኢወዴከ ቤለዩ። አዳም እግል ረቢ እግል ልውደቡ እንደ ኢኮን፣ እግል ቦባር እግል ልውደ አለቡኒ። ሐረ ህዬ ንሕነ በስ እግል መሰል ሀረስናሁ እንደ ኢኮን፣ ምን ክሜል ወኬን ከም እሎም ህለው። በስ ረቢ ልርፋዕ ምኖም። ህለው፣ ህለው ሐልቶ። ረቢ ምኖም ልርፋዕ ወዲብና ኢለሀምጽ። አይወ፣ አለ በል ሕልብየ። አደ ስተይ፣ ስተይ ልማ። ግርድዕ እንዳ በልኩ ግድጊስ አናመ ሐልቶ ሽቅል ሀለ ቤት ግድጊስ። ኢፋልኪ ወዐሊ ምስልና። ያክ ርኤካሹ፣ አነ ዳርስ አነ እግል አስለከ። ፕሮፌሰራት ለኢቀዱሩ ቀድር። ወእሉ ኩሉ ሱግ ትርኢ ሌከ ተሐንቴ ወዴኩ። በስ። ካሉ፣ ለአክበጣት ኩሉ ነፈር ቀድሩ። ሽቁል ናይ ሐንገል ወናይ ምህነት ላኪን፣ ድራሰት ወተጃርብ ለአትሐዝዩ። ምን ኩሉ ለአትሐዝኒ እንተ እምር፣ እንተ በዳመ ትበ ሐልፈከ ለፍረት ናይ ድራሳትከ እንተ ተዐስከ እሉ በልስ፣ እብሊ መትቡባርከ ወእብሊ ሕሴከ እቡ ባቅ በለትከ ቱ። ያክ ዐሌከ ለእስክ እዘን ምኒነ። አዘ ንብርኤ። ዲብ እለ መዲነት አነ ተአምር ሚ እንተ? ለገብአ ነፈር ለለትሐዝዩ ለአምር እግል አስእለከ። አዜ ለምህም ጋር ምን ልትአመር ኢኮኒን። ምን ቱ እግል ምጅተማዕ ነፍዕ ቱ ለምህም ጋር። ሄያ፣ ከአዜ አነ እግል ምጅተማዕ ኢነፍዕኒ በህለትካ ቱ? አነ ወላሂ ሓልየን ለህግየ እሊ ኢፈግረ ምዬኒ። ላኪን ያ ካሉ አባን ተሃጌነ ምን ገብእ ከላከ እብ ምጅተማዕ ትትናፍዖ እንዲኮን እግል ምጅተማዕ ኢትናፍዖኒ። ሐር እንተ ሕኔት ዲብ ቅሽምናከ ትነብር፣ ለቅሽምናከ ፍገር ምኑ እሊ ማክያቶ ካመስተይ ሐድ ጋሙ ከለ። ያክ ነዓየ ጌስ ሌከ፣ ህግየ እንደ ላከፍከ ጌስ ሌከ። አነ እግል ምጅተማዕ ኢነፍዕኒ በህለት ቱ? ላኪን ወላሂ በስ አማኑ ቱ። አነ ሾየ በስ አብዛሕኩ፣ ሾየ አብዛሕኩ። ላኪን አነ ካሉ አነ ምን ኩሉ አዳም አነ ተአምር ወእግል ኩሉ አዳም ነፈዕነ። እለ በስ ሃሽም ዳልያ ይህላነ። ካሉ ትበህል ያኺ። ሬሻይ፣ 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 ሬሻይ! አዑዝ ብላህ መንከ። ደሐን ቱ ሬሻይ፣ ሁ ምኛ ህርበ። ዐጃይብ ትሊ፣ ሬሻይ ሐቆ ምኛ ህርበ። ርሑ ዛልመ፣ ከላስ፣ ርሑ ዛልመ። አነ ቶር ሕጉዝ ያናኒ፣ ማሻአላህ ተባረከላህ፣ ኬሪ አክልየቱ። ሬሻይ ተዕባን። አነ አዳም ክም ወዴኩ እንደ ትረሳይ ለህርብ ምኛለ፣ ንህረብ ኖሱ ለአምር። ንህረብ ኖሱ ለአምር ደሐን። ሃሽም፣ ሚ ደሐን ሰላም አለቡኒ? አነ ሻፍግ ለከ ዐመ ክሜል፣ በስ ወቅት ያለ። ሻፍግ ለከ? አይወ፣ አይወ። ሽፋግ ኖስከ ተኩን። ኖስከ ተኩን ወዴከው። እሊ ጌሰ ግብት። ኸላስ እላቱ ጌሰ። ሶም ነብረ ገዝማ ነሞት ይሆን። ካሉ፣ ካሉ፣ ንዓይ እባ፣ ንዓ። አላሁ አክበር። ንዓ ሽቁል ረክብ ከሌኩ። ንዓ የት ጋይስ ለክ። አነ ወድ ዕሜር አነ፣ ያ ጀማዐት አልኸይር ለአዳም፣ አፈ ተሃረበ ምኝ። ምርአ ዲብዬ። እለ ሓለት ኢኮን፣ ስብሓነላህ ቃድር። ማሌማ ሳልመ ወአድም ክነ ወደሁኒ። እግርሖም ዘልመው፣ እግርሖም ዘልመው። ረማቅያም፣ አነ አመሐዜክዎም። ያ ጀማዐት አልኸይር፣ ላኪን እሙር ኢኮን። ምን ክሜን ሪሞ ለትበል ወረቀት ልሱጋ ምቼ ኢለህሉ። አነ ለዕጻቼ ምን ጋር ነሐት አይተን። ያ፣ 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 ያ። እት መለከል ሞት እግል ለስጎ፣ ለስግቼ ለቢ አነ ንሶብ። አላህ አልዓዚም። ያኺ ሪሻይ ረኢከ እሎም ለትጃር ለዐባይ ኬን ዲብ በረ ዲብ ካርጅ እስትስማራት እግል ሊደው ሰበት ሐዘው፣ እንደ መጸው ምስል ልትጋሞ። ዶል ዶል ዛቱ ርኢከ ምን ሎሀ እስክ ሎሀ ርኢከ ሪገት እንደ ወደው እንደ ተሰራዑ አትዓበውኒ ዛቱ አነ መሸኮ ምኖም ያ። ካሉ፣ ካሉ ዐሌከ ለምትገብእ ሌከ፣ ምትገብእ ሌከ፣ እብለ ምህነት ናይከ ለደሐረው ብዝሓም እሎም ህለው ማሚ። እስዎም ትጃረቶም እሎም ዲብከ ሪገት ገብኦ ህለው። ያኺ አክል ለመክሮም አለቡኒ እብለከ ሌኮ። ምክሪ አነ ፍግሪተ ሐተ ብሐቴተ። አደ ዛቱ ምን ካርጅ ርኢከ ጠለባት መጸኒ ለሜክራይ ወጌምያይ እግል ልግባእ። ያ ለጢፍ፣ ያ ለጢፍ። ያ ረቢ ኖስከ ሌከ ዐቅል ክክሬ። ሐተ ለመስኡሊን ለዐባይ ርኢከ ለአተስሎ ዲብዬ ወልትሃጀኮ ምስልዬ ወልትጋሞ ምስልዬ። እንሰር ሳክት እንደ ገሴነ ምስልኩም ሻሂ ሰበት ሰቴና ያኺ አክልኩም ተመስሉነ ሌኩም። ምትገብእ ሌከ ሪሻይ። ላ ሐውለ ወላ ቁወተ። ያኺ ምትገብእ ሌከ ካሉ። ፍዛዕ ዐሌከ ለፍዛዕ። ፍዛዕ። እለ አነ ብሂል ወደፊን ከላስ አመል ገብአ ዲብከ። ሐረ ህዬ እግል ተአምር፣ ምስል ክሜል ህሌከ፣ አነ ምስል ሪሻይ ህሌከ። ያኺ ከአዜ አነ ሕድት ብዝሕት ሚ እቤ፣ እግል ሚ ክነ ተሐርቅ ሌከ? ወሚ ትቤ፣ እለ አነ ኬን በል ዐሌከ ለ። እቡከ ክሜል እግል ተዐሬት፣ ወርሕከ ትቀሽሽ ህሌከ። ማለ ማለ እግል ክሜል፣ ምን ቡላዕ ናነ ወእንተ? ዔብ፣ ዔብ ካሉ። ስብሓነላህ። እለ ላቱ አማንካቱ። እለ አነ ርኤካ፣ እብ ደአል ሐቆ ቴልካ፣ ከም ሕሽኪቶ ለጠጥካ። አማንተ አነ እግል አቡዬ ክሜል እግል አዝም እብ በርናምጅ አንበትኩ። እለ አተ ላኪን አዘ ለመድ ገብአት። ምን ረአክፈኮ ምሽ ሪሻ? አክፈአከ ሌጠ። ምን አክፈአካት ማመት ሃጌከ ሌኮ። አማንካት ወላሂ። እለ አያም እሊ ዛቱ ርኤካ፣ አነ እት እብል ወበረፍ እት እብል እንዴ ኢሸቄ ሳክት ግሱይ ዐልኮ። እሊ እብ ርሕከ መትሃጋይ ሰኒ ጥዑም ቱ። አዳም ምን ልብለኒ ህለ ኢትብል ወገሌ ኢትብል፣ ትም እንዴ ቤልከ በረፍ ትብል። አዘ ላኪን ሪሻይ ርኤካ፣ ቶበ፣ ቶበ ቤልኩ አነ። ላኪን እንዴ ትረሰዐኮ ሐቆ ገሌ ሐሴኮ፣ ኖስከ አደንግጸኒ ሰኒ ሪሻይ። ተማም፣ ተማም ካሉ። እዘ መጽአከ። ለአነ ሐዜ ዐልኮ ኖሱ እላ ተግጣም። ቀደም እለ ኖሱ እግልከ እብ ሰኔት እንዲኮን እብ ሐሰት ወበረፍ ስሜትከ ህሩስ ነፈር አለቡን። ክም በዲርከ ሒሳከ ጣዩጋ። ኬን በሉ። ለለ በስ አማንካተ። ዔብ፣ ዔብ ካሉ። ለበስ ግል እጀም። አነ አዳም አሰሬ ልሳሰዕ እንዲኮን፣ አነ አሰር አዳም ይስዔኒ። እሎም መጣሚስ እሎም ደሐን። አነ ክሜል ወድ ዕሜር። አነ ሜርሓይ ወመሀንድስ ተጃረት አነ። አብ ስተል ትትሓለሞ ሌኩም ፋዝዓም። አነ ሊሰ ሌኩ ይሀላን። ላኪን ኩሎም የርት ሐዋረው ይለቦለው። እም ስተል። አዜ ነብረ። አነ ባባይ። አብ ስተል። ምትገቦ ሌኩም። ኩሉ ህጅኩም አብ ርሕኩም ምን ገበት። እስታህል። አነ ኩሉ ህጅኬ እብ ርሕዬ ምን ገብእ ለልሐብን ታሪክ ብዬ። እለ ደረጀት እለ እብ ለሀበቼ ባጽሐነ። አነ ሀዘ አንበተት። እንቲመ ጌስኪ? ያ ጀማዐት አልኸይር፣ እለ አዳም ምጋ አፈና ወአነ ምን። ስብሓን አላህ ቃድር። እዘ ከላስ፣ አክር እሲቼመ ቤተኒ፣ ድግሜ ገብእ ምሽግ ገበል ዲቦም። ምሽግ ገበል ዲቦም፣ ስብሓን አላህ። እዘ ለም ይበሎ፣ ሚ ኢደ? መሶብ ነው ያ። እለ አዳም ምጋበ። አዚ ለእቢ፣ ምገቡ ተለፎኖም ኢልህርሱ። ስብሓን አላህ ቃድር። እሊ ካሎ ለአክባር እብ እብ ኢአባለ ረቢ ለበ ኢንሻአላህ። ጨዋይ ወሳልማ አድም ህዬ ሚ ገበው? ወላሂ ለቃይብ ብዕዱ። እቶመ ገለ ገበው ገበው። እዘ አነ ሚ ኢዜ? በስ ዲብ አርሃ እተስል። አርሃ ማል ተሃጀክ ምስል ገደም። አርሃ ተሰሮት ለሐይሰነ። ያ ጀማዐት አልኸይር። ላኢላህ። ህቱመ ዐረ፣ እግሎም ዐረ። ስብሓን አላህ ቃድር። እዘ ሚ ኢዜ? አነ ሚ ቤሎም ዐለ? ሚ ወዴኮም? ደሐን፣ ዲር ተሐገዝ ሸይጣን ቱ። አመል ሐተ እግልም ጹኒት ተሐጋዝና፣ ክነ ደና ወክነ ርሄነ እግል በል። አነ እግል እስደዶም። አዚ አነ በስ ተገልገላየ ወመለሀይ አማኔ፣ በስ ሐዳር ዲቡ ነገይት ሐይሰን። ዲብ ሐዳር እግል በስ። ረቡ ረቢ። አዳም ያኒ እግልሚ አቤኒ ወሬሜኒ ኢኮን ለሰኣል። አነ አዳም እግል ልፍቴኒ ወእግል ልቅረበኒ ሚ እግል ኢደብዬ እንዴ ቤልከ ነፍስከ እግል ትሰአል ሀለ እግልከ። ህተ አማንካቱ። አየ። ላኪን አነ እሸረፍ መን ተዐዴኩ? አው ነፈር ኦሮ እሸረፍዬ ተዐደ ለቤሌከ ሀለ? ስምዐኒ ክሜል። አነ አዜ እሊ ቀሪምከ ለአዳም ለአረይም ምንከ ሀላ አስእለካቱ። አስእለኒቱ፣ አስእለኒቱ፣ አላ ምን ተስእለኒቱ? ሽቁለ ርእዩ። ሽቁለ ርእዩ አዜ። አየ። አይወ፣ እስምዐኒ። አዜ ፈቀድኩ፣ አዜ ፈቀድኩ። ሐቂቀት ሌከ፣ እለ እብ ስተር ብለተ ሌ፣ በስ። አስተግፍሩላህ አልዐዚም፣ አስተግፍሩላህ አልዐዚም፣ አስተግፍሩላህ። እለ እሲት እብ ዘንበ ኢትህለክ፣ ኢፋለህተ ኢኮን። ከመን ይበሉ? አይወ፣ አይወ። አዜ ፈቀድኩ፣ አይበ። በስ እለ ሰልማ ጀራፈተ ኢትግበእ ህይ። ስብሓን አላህ ቃድር፣ ስብሓን አላህ። ክሜል፣ እንተ እተ ረአስለ ከለጥከ፣ ከለጥ ወስክ ህሌከ አዜመ። በታተን ህታመ ኢኮን እብለከ ህሌኩ። ከመን ተ፣ ከመን፣ ከመን ተ? መን ተ አስእለካተ? አይወ። አነ ብሂል ተ አነ። ያ ዳር ብትብል ህሌከ፣ ሚ ተ አነ ብሂል ልቡለ ህይ? ክሜል፣ እንተ እንዴ ኢልትፈሀመከ፣ አነ ብሂል አጠወርከ። አነ ህዬ አክረተ ዳኢመን ወዲቅ ተ። አነ ሊበለ መነ ክሜል። እንተ ያኒ ዲብ ክል ምግሳይከ ወእት ክል መሕበርከ ወእት ክል ምብላስከ ነፍስከ እበ ተአደፋርስ ወትትፋወሽ ወአነ ሌጠ ትብል ገብአከ። እለ ሌጠ ተ ምሽክለቼ። በቃ አነ ምዶል ሐሰት ተሃጌኮ። አምበል አማን ተሃቅ ዐልኩ። ስምዐኒ ክሜል። አነ ብሂል ዲብ ዓዳትነ ወቅየምነ ኩሉ ረእሱ ክብትት ኢኮኒን። ሰምዐነ ሌከ? በደል አነ ትብል ሕነ፣ ወበደል መን አክልዬ ህዬ ብዝሓም እሎም ምንከ ለልሓይሶ ወምንከ ወለዐል ለለአዋቁ ከምሰል ህለው እግል ተአምር ሀለ እግልከ። ስምዐኒ። አየ። አዜ እምበል እለ እግለ ትብል ዐልከ፣ ብዕደት ምን አዳም ለተረይም ወአዳም ለተትአበ ምሽክለት ብዬ። አባይከ ከለ ልርከብ። እምበል እለ በታተን ኩሉ ረእሱ ከለል አለብካን እንተ። አይወ። በጋ እም ስተልመ እብለ አቤተኒ ወረይመተኒ መስለን። አይወ ክሜል፣ እም ስተል ትግበእ፣ ሕነ ንግበእ፣ ወኩሉ ለእልከ ቀርብ ወፈቴ፣ እብለ አነ በስ ክም አቤከ አምር። ሐዳር። አነ እለ መለሊ ብዙሕ ወደ ምስልዬ። ወዐደድ ለወዴኒ ወለ ለባጽሐኒ በዲ ዐልኮ። ላኪን ምን ዮም ወሐር እግል እቅበሩ በስ። አዳም በዐል ሚቱ ከአነ ልብል። አነ ሊበለ መና ካልቅ አርድ ወሰማ። ጀዛከ አላሁ ኼር ክሜል። እንተ ያኒ ወሰብ ጸጋይ፣ ዕጉል ወበዐል ወቀይ ከምሰል እንተ፣ በደል ኖስከ አነ ትብል፣ ሕነ ምን እምለከ ተትሐይስ። ምን እለ ወሐር ቶቤኮ ምን ብሂል አነ። እስታህል። እሎም የመን አይመጠው። ሓብዖም አንካሕተ። አነ ሓብዖም ይዐልኮ። እንተ ምን አነ ብሂል ሰበት ቶቤከ እበ ማጻም ሀለው። አብ እለ ሐዘ ዐነ ቤ ክሜል እሊ ቱ። አናመ ልሕቡዕ ምኜ ለዐለ አብ ስተል እሊ ቱ። አናመ ምን እለ ወሐር አማን እብ አማን ምን አነ ብሂል ቶቤኮ። እስታህል፣ እስታህል።